መርሐባ ብኩም ሓይሳም መተቅብላትና፣ ምን እሊ እንዴ አንበትና ለእግል ዮም ድሉይ ለህለ አክባር እግል ንቀድም እግልኩም ቱ። ከሰልፍ ለዐባይ ርእሱም። እት ሰብዑ እዳራት ደዋይሕ ባርንቱ ሕርያን መማቅርሐት ወልጃን ገብአ። እብ ሰበት አብድዮት ቅዌት እት ከረን እተ ገብአ እጅትማዕ ሊከት ቀደመት። ሐረስቶት በደ ዐግም ሕሊል ረጋሌ እግል ስነት ለአከው። እት ጋና አክረ ፊራሮ አንደፈት ገብእ ህላ። ኸጥ ጀው አቶብያ ቦይንግ 737 እብ መአሰሰት ኸጥ ትቀደመ ዲበ። ሕኩመት ሞዛምቢክ እብ ሰበብ ሞጅ ወሰረፋሪፍ ምን ሕማም ትፈሪህ። ሓይሳም መተቅብለትና ለእሉ ቀደም ለልኩም አርእስ አክባር ቱ፣ አዜ ተፋሲሉ። ዲብ ሰብዑ እዳረት ደዋይሕ ምዲርየት ባረንቱ፣ ባቅዓት እዳረት እግል ትስኔ እበ ገብእ ለህለ ጅህድ ሕርያን መስኡሊን እዳረት ደዋይሕ መማቅርሐት ሽቅል ወልጃን ደጋጊት ገብአ። ለህደፍ ለስኒን ብዙሕ ለሸቀው ወእብ ለትፈናተ አስባብ ምን ክድመት ለበጥረው እግል ልትበደሎ ዲብ ክዳማት እዳረት ህዬ ተቅይር ሰኒ እግል ልምጸእ ክምሰልቱ ሙዲር ለምዲርየት አሰይድ አውሪሊ ጆኮሚኖ ሸርሐ። ለተሐረው እዳሪን በራምጃት ዐማር እግል ልትዐወት መሻረከት ወመትነዛም ሸዐብ እግል ተርዶ ዶሮም እግል ልቀድሞ አትፋቀደ። አንፋር ልጅነት መተቅብላይት እብ ጀህቶም መሻረከት ሸዐብ ፋዝዓት ሐቆ ሐመደው፣ ለተሐረው እዳሪን መማቅርሐት ወልጃን ደጋጊት ለረፍዐወ መስኡልየት ክብድት እብ ባቅዓት እግል ልሽቀው እበ ክምሰል ቦም ሐበረው። ለተሐረው እብ ጀህቶም ከባደትለ መስኡልየት እንደ ፈሀመው፣ ሐድ ቅድረቶም እግል ልክደሞ ወመሰል ሰኔት እንደ ገብአው እግል ልምርሖ መዳላዮም አከደው። ዲብ እቅሊም ዐንሰበ ገብእ ለህለ በርናምጅ አብድዮት ቅዌት እበ ተዳምዕ ገበይ እግል ልሰርገል ዶር መስኡሊን እዳራት ደዋይሕ እግል ልዚድ ዲብ ዮም 25 ወ26 ማርስ መዲነት ከረን ዲበ ገብአ እጅትማዕ ሊከት ቀደመት። ሙዲር ፈርዕ ክዳማት እጅትማዕየት እቅሊም ዐንሰበ አሰይድ ተስፋጽዮን ግርማይ እተ አስመዐ ከሊመት፣ መስኡሊን እዳራት ደዋይሕ ናይላ ለለትማቅርሑ ሸዓብ ሓለት እጅትማዕየት ወእቅትሳድ እተ ክምሰልሁመ መትመዳዱ ወብዕድ ለተሐዘ ሐብረ ሰበት ለአምሮ፣ ዲብ ዕምር ተዕሊም ለህለው እብ ለትፈናተ አስባብ በክት ተዕሊም ለኢረክበው ቅዌት እግል ለአብዱ እንደ ትፈረገው እተ በርናምጅ እግል ሻርኮ ዶር ሜርሓይ እግል ልቀድሞ አትፋቀደ። ዲብ ፈርዕ ውዛረት ተዕሊም እቅሊም ዐንሰበ መስኡለት ምህሮ እግል ዐባይ አሰይደ እብረት ገብሬ፣ ዲብ እቅሊም ቅዌት እንደ አብደያ፣ ዲብ ለትፈናተ መአሰሳት በክት ሽቅል እንደ ረክበያ፣ ናይ እቅትሳድ ወእጅትማዕየት ሓለተን ለአሰንያ ክም ሀለያ እንደ ሐበረት፣ እትለ ሰነት እለ ዲብ 76 መርከዝ በራምጅ ዐረዮት ህዬ 2179 ጅና ድራሰቶም ታብዖ ክም ህለው ሐበረት። ዲባ ትቀደመ ተቅሪር ወሙሽተርከት ለወደው ህድግ፣ ኢመትከምከም ደገጊት፣ መሕገዝ መዋሰላት፣ ሕዳን ሙደርሲን፣ አትካራም ደረሰ ወኢሀለዮት መክተባት መዕያ ምነ አግደ መሐለኪት ክምሰልቱ በርሀ። እት ውዛረት ተዕሊም ሙዲር ዓም ፈርዕ ምህሮ እግል ዐባይ ወሜድያ አሰይድ ገብረዝጊ ድማም ወመስኡል ስታት ወዐቦት መናህጅ ዐባይ አሰይድ ትካቦ አይሙት እተ ሀበው ሐብሬ፣ በራምጅ ምህሮ እግል ዐባይ ዲብ ዐመልየት ዐቦት ወሄራር ወጠን ዶር ዐቢ ሰበት ቀድም፣ ለትረከበ ተጃርብ ዲብ ሕሳብ እንደ አተ ለፈግር በራምጃት እግል ልትዐወት ሕበር እግል ልትከደም ክምሰል ለትሐዜ ሸርሐው። ፈርዕ ውዛረት ተዕሊም እቅሊም ጋሽ ባርካ ዲብ ምዴርየት ሰልዓ ወከርከበት እግለ ሻቁ ሙደርሲን፣ ሙደራእ መዳርስ ወመሽሪፊን ዲብ ስትራትጅየት ማይርሔት ወአትመቃርሖት መዳርስ አግቡይ አድረሶት እብ ማዳት እተ ክምሰልሁመ ንዛም ስነት ደራሰ ለረከዘ ተእሂል ትነዘመ። እተ ፈርዕ መስኡል ውሕደት ብሑስ ወጠወሮት መቅደረት አዳም መምህር ሐይለአብ ሀብታይ ዲበ ሀበዩ ተውዴሕ፣ አህምየት ናይለ ተእሂል እንደ ሸርሐ፣ ክፋል በቃዓት ሙደርሲን እግል ልትደቀብ ወዐመልየት ደሪስ ወአድረሶት እግል ትተረድ ለልሰርገል በራምጃት ክምሰልቱ አብርሀ። ሙሽተርከት ህዬ ለተህየበዮም ተዕሊም ዲብ ሽቅሎም ክምሰል ሰድዮም እንደ ሸርሐው፣ ለእቱ ህለው ድዋር ምነ አካን ለምግባይት ራይም ሰበት ቱ፣ ውዛረት ተዕሊም እንቡት ለህለ መባደራት እበ ትወቀለት እግል ተአተላልዩ ትፋነው። መስኡል ፈርዕ ውዛረት ተዕሊም እቅሊም ጋሽ ባርካ ኡስታዝ መሐመድ ዐሊ እብራሂም ዲበ ቀደመያ ከሊመት ከቲመ፣ ሙደርሲነ ምዴርየት ኩሉ ተሐድያት እንደ ተዐደው ዐመልየት ደሪስ ወአድረሶት እግል ትትዐወት ለወዱ ህድግ እንደ ሐመደ፣ ዲብ አደቀቦት መቅደረቶም ለረከዘ ተእሂል እግል ለአተላሌ ክምሰልቱ አከደ እሎም። ዲብ ምዴርየት ሰልዓ ወከርከበት ክዳማት ንዙም ለለህይበ ሐድ 24 መድረሰት እሊ ወክድ እሊ፣ 1095 አንሳት ለብእቶም፣ 2934 ደራሳይ ክምሰል ብእተን ወኪል ኤሪና ወወሳይቅ ፈርዕ ውዛረት ተዕሊም እንደ ዘክረ ሐበረ። እት ምዴርየት ገልዓሎ ሐረስቶት እዳራት ደዋይሕ በዳ ዲባ ባካት ለገብእ ወራታት ሐርስ ለለዐምር ዐግም ሕሊል ራጋሌ ሰበት ኸርበ፣ ዲብ ብንየት ተሕትየት ሐርስ ደማር ለአጀረ ሰበት ሀለ፣ እግል ልስኔ ሰዳየት ማሺነሪ እግል ትግበእ እግሎም ትላከው። ለሐረስቶት እግል ኤሪና ተሀበው ሐብሬ፣ ለመሐገዝ እት ኩሉ ወራታት ሐርስ ወእተዮም ምህም ክምሰልቱ እንደ ሐበረው፣ ግርሆም እግል ለአስቱ ልትነፈዖ እቡ ለዐለው ዐግም ዲበ ሐልፈ ሰነት እብ ውሒዝ ሰበት ኸርበ፣ ዐግምት ወዘባይር ክምሰል ኸርበ ሸርሐው። እብ ሰበብላ ብቆት ሐድ 800 ሄክታር አርድ ሐርስ ምን መንፈዐት ባራ ክምሰል ገብአ፣ ዲብ ግራህ ለለአቴ መጃሪ ሰበት ኸርበ፣ 300 ሄክታር ምነ እተይ ባጥር ክም ሀለ እንደ ሐበረው፣ ለሐረስቶት ለኸርበ እግል ልስኔ ወትርበት እግል ትትሐፈዝ ምን ቅድረቶም ወለዐል ጋብእ ሰበት ሀለ፣ መትሐሰር እግል ልትሀየቦም አናደው። ዲብ እዳረት ደዋይሕ በዳ፣ ዲብ መንፈዐት ሐርስ ለልውዕል ዝያድ 3000 ሄክታር ክምሰል ሀላ ልትአመር። መክተብ ውዛረት ዐመል ወረዓየት እጅትማዕየት ዲብ ምዴርየት ጸሎና፣ ዒን እቅትሳድ ሕጉዛም እግል አድመኖት እባ ልብል ሀደፍ ናይ ማል ወካሮ ሰዳየት ወዳ። መስኡል ለመክተብ አሰይድ ተክለ ዛይድ፣ ምን ሰነት 2018 እበ ሰርገለ በርናምጅ፣ እግል 20 ዓይላት ካሮ፣ እግል ሬፍዓት ምስኩናም ህዬ እብ ዓመት 100,000 ናቅፋ፣ እግል ክልኤ ሬፍዓት የታይም 60,000 ናቅፋ፣ እግል 79 አጀኒት ሕጉዛም ናይ አለት ምህሮ ወልባስ መድረሰት ለገብእ ማል ክምሰል ሀበ አፍሀማ። ሰዳየት ለገብአት እሎም መዋጥኒን ዲበ ሀበው ረአይ፣ ሕኩመት መናበረት ሕጉዛም ዓይላት ወደራሳ እግል ተአስኔ ትወድየ ለህሌት ሰዳየት፣ ዲብ መናበረቶም ተቅይር ተአመጽእ ክም ህሌት እንደ ሸርሐው፣ ደራሳ እበ ትገብእ እሎም ለህሌት ሰዳየት ወአትናየት እንደ ትሰደው መትጃግረት ገብኦ ክምሰል ህለው ሸርሐው። እብ ጣኢረት ክጡጥ ጀው ስዑድያ ምን ጀዳ እስክ አዲስ አበባ ሳፍር ለዐለት ላሊ ጅምዓት ዲብ ሰንበት ንኢሽ 26 ማርስ ጻብሕ ሰዓት 1:15 አመተ ኢትአመረት ሰበት ወልደት፣ ዲብ እድንያይ መከረይ ጥያረት አስመረ ወስብዳልየት መርከዝየት ኦሮታ መራዐየት ገብእ ለጸንሐት ኢትዮጵያይት ዮም 29 ማርስ እስክ ዐዳ ትሳርሐት። ሰይዳ ጀነት ሕሴን ዲብ ናይ ስርሐ ዐዳት ዲበ ሀበተ ሐብሬ፣ ምነ ወልደት እተ ኢነት ፈድለ ገብአት እግለ መራዐየት ክልኤ መነቲት አዋልዳ እብ ሰላም ክምሰል ወልደት ተአምርታ ፍቲሃ ወሐምዲሃ እግል ሸዐብ ኤረትርያ ህዬ አስመራ ወሐያት ክምሰል ሰሜተን ሸርሐት። ካልኣይ ካትብ ሰፋረት ፌደራልየት ዴሞቅራጥያይ ጀምሁርየት ኢትዮጵያ ዲብ ኤረትርያ ሰይድ ዘሪሁን መርገርሳ እብ ጀህቱ፣ ለሰፋረት እብ ሐዲስ ሽቅላ ምን ተአነብት ዲብ ናይ ስስ ወርሕ ዕምራ ክእነ ለመስል ተእሪካይ ሐድስ እግል ትሰጅል ክምሰል ቀድረት ለለፈርሕ ክምሰልቱ እንደ ሸርሐ፣ አሰይዳ ጀነቲ እግል አዋልዳ ለህበቱ አስማይ ሕውትነት ወዕላቀት ክልኦት ለሸዐብ ክምሰል ለርኤ እንደ ሐበረ፣ እበ ገብአት እለ ሰዳየት እብ ስም ሸዐብ ወሕኩመት ኢትዮጵያ ሐምዴሁ ቀደመ። እት ሰፈር ለዐለት ጣይረት ክጡጥ ጀው ስዑድያ፣ ሐቴ ምን ሙሳፍሪና እግል ትውለድ ሰበት ቀርበት፣ እብ ሸፋግ እግል ትትከሬ ለትቀደመ እቶም ጠለብ እንደ ትከበተው፣ መዳሊት ካፊ ዋድያም እንደ ጸንሐው በሊስ ሻፍግ ሰበት ሀበው፣ አርወሐትለ እም ወዐሉቀ ክምሰል ደሐና ለሐበረ መማቅርሐይ ሽቅል እድንያይ መከረይ ጥያረት አስመረ አሰይድ በረኸት ብርሃኔ፣ እብ ሰላም አስክ ዐዳ ምን ሳርሐት ፈልሐቱ ሸርሐ። ለእም እንደ አውለደው አስክ እስብዳልየት መርከዝየት ኦሮታ ናይለ አብጽሐዋ ሰብ ምህነት ዓፍየት ሜርሓይ ነርስ ሜሮን ገብረኪዳን ህዬ፣ ለጣይረት ዲባ ትከሬት እቱ ወክድ፣ ለእም ለዐልቀት ለአወለይት ዋልደተ ክምሰል ጸንሐት፣ ለካልኣይት ላኪን ኖሶም ክምሰል አውላዳዋተ እንደ ሐበረ፣ ሸቀለ እድንያይ መከረይ ጥያረት አስመረ ወስብዳልየት መርከዝየት ኦሮታ ለረአዋ መዓወነት ሐመደ። ቀደም እላ ሰለስ ዋልደት ክምሰልታ እንደ ሸርሐት አሰይዳ ጀነቲ፣ ምን መዲነት መዲነ እስክ ጀዳ፣ ምን ጀዳ እስክ አዲስ አበባ አመት ለዐለት እት ገብእ፣ ዓይለታ ዲብ መዲነት ወልድያ ክምሰል ህሌት ክምሰል ሐበረት ልትፈቀድ። ገዲም ምናድል ብርሃኔ ገብረአብ ኪዳኔ ዮም መዕል እት 70 ሰነት ዕምሩ እብ ሕማም አስተሽሀደ። ሰነት 1974 እት ቅዋት ድፋዕ ተሕሪር ኤረትርያ ለትሓበረ ምናድል ብርሃኔ፣ እስክ አምዕል ሕርየት እት ፈርዕ አሽቃል እዴ ሐቆ ሕርየት ህዬ እት መአሰሰት ሐጺን ኦሮታ ወመአሰሰት ኤሪሶክ ዲብ ለትፈናተ ደረጀት መስኡልየት ወሐቆ ህዬ እት መክተብ እዳረት ውዛረት ድፋዕ እግል ሸዐቡ ወወጠኑ መሰባል ለከድማ ምሔርባይ ቱ። ሸሂድ ብርሃነ ገብረአብ በዐል ፈራዕ ወአብ ሰለስ ውላድ ቱ። ዐደት ቀብሩ ህዬ ፈጂር ሰንበት ንኢሽ 30 ማርስ ሰዓት 4 ሐቆ አድሐ እት መቅበረት ሹሀደ አስመረ እግል ትትመም ቱ። መክተብ እዳረት ውዛረት ድፋዕ እብ እስትሽሃድ ዕዱሃ ገዲም ምናድል ብርሃነ ገብረአብ ለሰምዐ መሪር ሐዘን እት ሸርሕ፣ እግል ዓይለቱ ወመልህያሙ ወመሻቂቱ ኤማን ወሰብር ለሀበኩም ትብል። ሓይሳም ሙተቅብለትነ ለእስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ንትዐዴ። ሕኩመት ጋና፣ ዓሲመት ለዐድ አክረ እግል ሳድፈ ለቀድር ናይ ጣቢዐት ወአዳም ለለመጽኡ ብቆት እግል ትክሀል ወለህለ ክስሕ ድዋር እግል ልንደፍ ለአማመት ምስዳር እግል ትንሰእ ክምሰልቱ አትአመረት። እብ አሳስለ ስታት ክስሕ ድዋር በበለድ ለሰብበ አውቶቡሳት መዲነት እብ ሐዳይስ እግል ትክስሐ ብዙሕ ለኢሰብበ እግል ልትበደለ፣ ዲብ ድዋራት መዲነት አክራ ዲበ ሀላ ለኢትከጠጠ አብያት ለዐለት ግማመት እግል ትትዋርኬ ወመአከብ ግማመት እግል ልትወሰክ ክምሰልቱ ተአመረ። እለ ልትነሰእ ምስዳራት 27 በራምጅ ለከምክም ዲብ ገብእ፣ እግል ሳድፍ ለቀድር ዘህራት ወሓይዝ ነድ ወሀረአት አርድ እተ ክምሰልሁመ ዐደዮ ሕማማት ዲብ ሕሳብ ለአተ ክምሰልቱ ልትሀደግ ሀለ። እት መዲነት አክራ ዝያድ 4 ሚልዮን ሸዐብ ክምሰል ነብር ተቃሪር ለዐድ ለሐብር። ምስለ ዲብ ዮም 10 ማርስ ለሳደፈት አርወሐት 157 ነፈር ለአፍኔት ብቆት ወዲቅ ጣይረት ቦይንግ 737 ማክስ 8 ለጅንሰ ጣይረት ክጡጥ ጀው አቶብያ ለትገይስ ሸክወት ዲብ መአሰሰት አፍረዮት ጣይረት ቦይንግ ናይ አሜሪከ ትቀደመት። ለት መዲነት ቺካጎ ዲበ ሀለ መሕከመት ለሰጀለት ሸክወት፣ እብ ዓይለት ወድ ርዋንዳ አረይ ናይለ ብቆት ላቱ ጃክሰን ሞሶኒ ክምሰል ቀደመት ዔማታት አክባር ሸርሐ ሀለያ። ለሸክወት መአሰሰት ቦይንግ ከለል ለብቱ ጀሃዝ መራቀበት ሰፈር ሰበት ሸቄ ለብቆት ክምሰል ሳደፈት፣ እብ ሰበቡ ህዬ ነፈር ዓይለቶም ክምሰል ሐግለው ልትቃረሞ። መአሰሰት ቦይንግ እስክ እለ እብ ሰበትለ ትቀደመት ትትበህል ለህሌት ሸክወት ሸርሕ ፍግሪት ይህሌትኒ። ሐቆላ ብቆት ብዝሓም ክጡጥ ጀው መትነፋዕ ጣይረት ቦይንግ 737 ማክስ 8 ወሴዕ ክምሰል አብጠረያ ዲብ ልትአመር፣ ዲብ ብላክ ቦክስ ጣይረት ክጡጥ ጀው ኢትዮጵያ ተሕቂቃት ገብእ ክምሰል ሀለ ልትሀደግ። ለብቆት እብ ሰበብላ ዲብ ጣይረት ለዐላ ነቁስ ክምሰል ሳደፈት ሐቆ ተአከዳ፣ መአሰሰት ቦይንግ ተሐዲ ትሩድ ክምሰል ሳድፋ ልትሐበር። ሀይአት በሐስ አከዶት በቅዓት ፈርያት አምሪከ ዲብ ጅንስለ ጣይረት ተሕቂቃት ወዱ ክምሰል ህለው፣ እብ መአሰሰት ቦይንግ ለትሰተረ ከይናት ለፈድሕ ህዬ ጃኢዘት ክምሰል ልትከበት ሸርሐም ህለው። ሕኩመት ሞዛምቢክ ሐቆላ ሳደፈት ብቆት ሞጅ ወሰረፋሪፍ ለሰበበዩ መሻክል ዲብ ብዙሕ ድዋራት ለዐድ ክልቅት ለህሌት ፈርሀት እብ ማይ ለመጽእ ሕማማት እግል ልትክራዕ ምነ ትመጽእ ሳምን ፊራሮ ፍድኢት እግል ቲደ ክምሰልቱ አትአመረት። ምን አዜ ዲባ ተእሲር ክቡድ ለገብእ እቱ ድዋራት ናይ ዶል ዕያዳት ክምሰል ዳለ ሀይአት እድንያይት ሙነዘመት ዓፍየት ዲብ ለሐብሮም፣ እግል አሬላ እብ ማይ ለመጽእ ሕማማት ወብዕድ ሕማማት ዐድዮ ራድኢት ወዱ ክም ህለው ሸርሐው። እብ ሰበብ ብቆት ጠቢዐት ዐያን ማይ ጽሩይ ሰበት ደመረ፣ መዋጥኒን እት መሻክል ክሩያም ክምሰል ህለው አፍሀመው። ዝያድ 33 ምእታይት ምና በጽሕ ፈርያት ሐርስ ሰበት ደመረ፣ መሕገዝ ነብራ እግል ሳድፍ ክምሰል ቀድር ሀይአት ሞዛምቢክ ፈርሀቶም ሸርሖ ህለው። ለብቆት ጠቢዐት ዲብ ዚምባብዌ ወማላዊ ሕድ ለትመስል ደማር ክምሰል አጅራ ልትሀደግ። እባ ብቆት ዲብ ሞዛምቢክ፣ ዚምባብዌ ወማላዊ ምን ልውሕዶ 700 ነፈር ክምሰል መተው ተቃሪር ዲብ ለሐብር፣ ወራታት ረድኢት አረይ ወአንደፎት ድዋር ሰኒ ገይስ ምንመ ህለ፣ እብ ዐስሮታት አላፍ ለልትዐለቦ ዲብ ናይ ዶል መሳክብ ክምሰል ህለው ወድዋራት ብዙሕ እብ ወሓይስ ግሉይ ክምሰል ሀለ ልትሀደግ። ከገድም ሓይሳም መተቅብለትና ለእግል ዮም ዱሉይ ለዐለ አክባር ቀበት ዐድ ወካርጅ ዲብ ልታም ሀለ፣ አዜ ታብዕት በራምጅና እግል ንሓልፈኩም ወደሐን መየው።